Julie and good morning, my dear students. Today I'm going to take sixth science. The chapter is Fiber to Fabric from Unit 3. So, we all know that we been to the market, a cloth market or a cloth shop. What do we see? हम क्या देखते हैं? We see a variety of clothes. अगर हम इन सभी कपड़े को टच करेंगे, we feel different. Even we wear a different clothes in the summer and in the winter also. ང་ཏང་དབྱར་ལ་ཏེ་ནེ་ཡང་གོས་ལག་ཅིག་ཏེ་ནེ་ང་ཏང་དགུན་ལ་ཡང་ང་ཏང་གོས་ལག་པོ་གོན་ཅེས་པོ་ཡང་སོ་སོ་ཞིག་ནོག། དབྱར་ལ་ཏེ་ནེ་ང་ཏང་སིལ་མོ་ཀ་མང་ཆེ་ཏེ་ནེ་ང་ཏང་ཀོ་ཊན་བེས་ཏེ་ནེ་ཡང་ཝིན་ཊར་ནེ་ཏེ་ནེ་ང་ཏང་མང་ཆེ་ཏེ་ནེ་ང་ཏང་ཝུ་ལན་བེས་གོས་ལག་ཏེ་ནེ་ང་ཏང་མང་ཆེ་གོན་ན་ནོག་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་ངའི་ཀ་ནེ་གོས་ལག་ཁ་ཅིག་ཁྱོངས་ཏེ་ཏེ་ནེ་ང་ཏང་ཨི་ཀ་ནེ་ཇེ་སེ་ཀི་ངའི་ཀ་ནེ་གོས་ལག་ཅིག་ཅིག་ཡོད། ཨི་ཀ་ནེ་ཅིག་ཅིག་ཡོད། ཏེ་ན་ཙོགས་ལ་ཨི་གོས་ལག་གོ་ན་ཊཆ་ཅོ་ན་ཉམ་པོ་ཨི་གོས་ལག་ཚང་མ་ཏེ་ནེ་སོཕ་ཆོ་ནོག། ཁ་ཅིག་ཏེ་ནེ་ཨི་ཟོ་ཊཆ་ཅོ་ན་ཉམ་པོ་ཝོརམ་ཕིལ་ཆ་ནོག། ཏེ་ནེ་ང་ཏང་ཁ་ཅིག་ཊཆ་ཅོ་ན་ཉམ་པོ་སྨུཐ་ནང་ཏེ་ནེ་ཙ་པིག་ཞིག་ཀུལ་ཙོགས་ཤིག་ང་ཏང་ཡོང་ནོག། ཏེ་ནེ་ཁ་ཅིག་ང་ཏང་ཀོར་སང་ཡོང་ནོག་ཧ་ལ་ལེ། ཏེ་ནེ་ཨི་ན་ཙོགས་ལ་ཏེ་ན་ཙོགས་ལ་ཨི་བོ་ང་ཏང་ཊཆ་ཅོ་ན་ཉམ་པོ་ཨི་ཚང་མ་ཏེ་ནེ་ཙ་པིག་ཝོརམ་ཡོང་ནོག་ཧ་ལ་ལེ། So, in our house, what do we see? We see a bed sheets, we see a pillow covers, we see a curtains, we see a carpets, and we see a rugs, and a variety of things are around us. ཏེ་ནེ་ཨི་ཚང་མ་ཏེ་ནེ་ང་ཏང་ཨི་ཚང་མ་ང་ཏང་ཅི་ཟེར་ར་ནོག་ཟེར་ན་ཨི་ཚང་མ་ཏེ་ནེ་ང་ཏང་ཕེ་བྲིག་ཟེར་ར་ནོག། ཕེ་བྲིག་ཧ་ལ་ལེ། ཏེ་ནེ་ཨི་ཕེ་བྲིག་གུན་ཏེ་ནེ་ང་ཏང་ how it is came into our life ཟེར་ན་ཉམ་པོ་ཡོད་ཏེ་ནེ་ང་ནེ་ཕ་ལ་ཡོད་ཀྱག་ཟེར་ན་མེད་ཀྱག་ཧ་ལ་ལེ། During the ancient time, during the early peoples, what they do, they are not aware of these fibers or fabrics ལེ། སོང་པ་སང་ཏེ་ནེ་ during that time, what they wear, so वो अपने आप को प्रोटेक्ट करने के लिए what they wear, they wear mostly a leaves of a tree, a bark of a tree, and animal skin and animal fur. So they use this sort of things to protect themselves from the cold, from the harsh climates. So, during ancient time, so, we will take a little bit of history of this, how the fabric came into our life. तो अगर हम हिस्ट्री के बारे में जानेंगे तो in the early ages, in the ancient time, the people are not aware of this fibers and fabric. So later, around 40,000 back, they are aware of the sewing needles. Before that, what the people do, they are aware of the cottons because the cottons are mostly grown in the Indian parts of the Ganga valleys, and in the Egypt side, a flax plant, which is also a plant product. So वहाँ से वो लोग क्या करते थे, कपड़े बना के वो लोग पहनते थे। So, like this, they use only the fabric part. They are not aware of the stitching and all these things. So around 40,000 years back, they are able to understand about the stitching. So sewing needles was invented during that time. And after that, the people start stitching the fabrics and they made different clothes to wear. Even during this time also, in many parts of our country, the fabric is used like dhoti, saris. These are only the fabric which they, without stitching, they wear just like that. Okay, this is all about the history, how the fabric came into our life. Next, we will try to identify fabric and try to label it. Okay, student, now I have got some fibers and fabrics. So these are the fibers. These are the fibers, and these are the fabrics. So if we try to identify this, this is a woolen, and if we try to identify this, this is a synthetic material, and if we try to find this, this is a material which is very soft and very shiny and very lustrous also. This is silk. ཨི་བོ་ང་ཏང་སིལཀ་ཨིན་ནོག། ཏེ་ནེ་མང་ཆེ་ཏེ་ནེ་ང་ཏི་ཨ་མ་ལེ་གུན་ནེ་ཏེ་ནེ་ཀོས་ནང་ཏེ་ནེ་ཏི་ལེན་སྐེ་རགས་གུན་ཅོ་ནོག། ཏེ་ནེ་ཨི་བོ་ཏེ་ནེ་ང་ཏང་ཝུ་ལན་ཨིན་ནོག། ཀ་བོ་ཏེ་ནེ་ང་ཏང་མང་ཆེ་ཏེ་ནེ་ཨ་མ་ལེ་གུན་ཡང་གོན་ན་ནོག། ཀ་བོ་ང་ཏང་ལོ་གོར་ཟེར་ར་ནོག། This is also warm. This is also wool. So ཨི་ཚང་མ་ཏེ་ནེ་ང་ཏང་ཨའི་ཌེན་ཊི་ཕའི་ཅོ་ན་ཉམ་པོ་ཏེ་ནེ་ we see a variety of material with us in our home and outside the market also. So this is all about the material ཧ་ལ་ལེ། ཏེ་ང་ཏང་ཨི་བོ་ཨའི་ཌེན་ཊི་ཕའི་ཅོས། ཏེ་ནེ་ཁ་ཅིག་ང་ཏང་ཀོ་ཊན་ཟེར། ཁ་ཅིག་ཏེ་ནེ་ང་ཏང་སིལཀ་ཟེར། ཁ་ཅིག་ང་ཏང་ཝུལ་ཟེར། སོང་པ་སང་this all are different material ཧ་ལ་ལེ། Now, do you know what this different material are made up of? ཨི་མ་ཊི་རི་ཡལ་ཚང་མ་ཏེ་ནེ་ང་ཏང་ཀ་ཟུག་གྲུབ་སྟེ་ནོག་ཧ་ལ། ཅི་ཀ་ནེ་ཡོངས་ཏེ་ནོག་ལྟ་ན་ཉམ་པོ་ཏེ་ནེ་ཨི་མ་ཊི་རི་ཡལ་ཚང་མ་ཏེ་ནེ་ངས་ཕོར་ཨེག་ཛམ་པལ་ལྟ་སྟངས་ན་ཨི་མ་ཊི་རི་ཡལ་བོ་ལྟ་སྟངས་ན་ it is a ཅི་འདུག་ཀོན་ཊི་ནིའུ་སི་པིས་ཤིག་མཐོང་འདུག་ཧ་ལ་ལེ། ཨི་བོ་ཀོན་ཊི་ནིའུ་སི་པིས་མཐོང་འདུག་ཨི་བོ་ང་ཏང་ཀོན་ཊི་ནིའུ་སི་པིས་ཤིག་མཐོང་འདུག་ཧ་ལ་ལེ། ད་ཨི་ཀོན་ཊི་ནིའུ་སི་པིས་པོ་ཏེ་ནེ་ང་ཏང་ཀློ་སི་ལི་ཨེག་ཛ་མིན་ཅོ་ན་ཉམ་པོ་ཏེ་ནེ་we see a small thread ལེ། ཐི་རེཌ་ཨིན་ན་ང་ཏང་ཐི་རེཌ་ཟུག་ག་ལངས་ཏེ་ཡོང་དོ་ལེ། ད་ཨི་ཐི་རེཌ་པོ་ཏེ་ནེ་ང་ཏང་ནི་ཌལ་ཅིག་ནང་ཉམ་པོ་པཱས་ཅོ་ན་ཉམ་པོ་ནམ་ཅིག་ང་ཏང་ཁབ་བི་ནང་ཀོ་རས་ཀུ་ཅིག་བཏང་ན་ཉམ་པོ་ཀ་བི་ཀ་བི་ཏེ་ནི་ཌལ་ལི་ཟུག་པའི་ནང་ནེ་ཨའིས་པའི་ནང་ནེ་མ་ཆ་ཏེ་ནེ་ཏེ་བོ་ང་ཏང་ཟ་ཟ་ལ་ཆ་མི་དོ་ལེ། འོ་ཏེ་ན་ཙོགས་ལ་ཏེ་ནེ་གལ་ཏེ་ངས་ཨི་བོ་འཐེན་ཏེ་ནང་ཏེ་ནེ་ངས་ཀློ་སི་ལི་ཨེག་ཛ་མིན་ཅོ་ན་ཉམ་པོ་ I see so many thinner strings ཧ་ལ་ལེ། ཨི་ཟུག་ང་ཏང་ཡང་ཆུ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 ང་ཕྲ་མོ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 ་མང་པོ་ཡོད་ཀྱག་ཧ་ལ་ལེ། ཏེ་ནེ་ཨི་བོ་ཏེ་ནེ་ང་ཏང་ཟེར་ནོག་ཕའི་བརས་ལེ། ཨི་ཕའི་བརས་ཀུན་ཅི་ནོག་ཟེར་ན་ཨི་ཕའི་བརས་ཀུན་ཏེ་ནེ་ང་ཏང་ཡཱན་ཟེར་ཏེ་ཧ་ལ་ལེ། ཨི་བོ་ཏེ་ནེ་ང་ཏང་ཅི་ཀ་ནེ་གྲུབ་ཏེ་ནོག་ཟེར་ན་ཡཱན་ནི་ཀ་ནེ་ཧ་ལ་ལེ། ཨི་བོ་ལྟས་ཏེ་ཁེ་ན་ང་ཏང་ཨི་ཀ་ནེ་ང་ཏང་ལྟ་ན་ཨི་བོ་ང་ཏང་ཡཱན་ཅིག་ཙོགས་ཤིག་ཧ་ལ་ལེ། མ་ག་ཨི་ཡཱན་བོ་ཁོ་རང་ཡང་ལྟས་ཏེ་ཁེ་ན་ཨི་ཡཱན་བོ་ཡང་ང་ཏང་འཐེན་འཐེན་ཏེ་ནེ་ང་ཏང་ཕྲ་མོ་ཕྲ་མོ་ཏེ་ནེ་ཡང་ཡཱན་ཀུན་ནི་ཀ་ཐིན་ནར་ཡཱན་ཀུན་ནི་ཀ་ནེ་གྲུབ་ཏེ་ནོག་ཧ་ལ་ལེ། སོང་པ་སང་ཏེ་ནེ་ང་ཏང་རྐྱངས་ཏེ་ཏེ་ནེ་ང་ཏང་ཕའི་བརས་པོ་ང་ཏང་ཌེ་ཕི་ནེ་ཤན་པོ་ཟེར་བཏང་ན་ཕའི་བརས་པོ་ཅི་ནོག་ཟེར་ན། It is a class of a material that is continuous filaments ཧ་ལ་ལེ། and can be spun into yarns ལེ། ཡ་མ་ནེ་ strings or a rope ལེ། Okay, fibers. དག་ས་ང་ལ་ཟེར་ཙོགས་ལ་ fibers, it is a class of material. ཏུག་མ་ཊི་རི་ཡལ་ཅིག that is continuous. ཀ་བོ་ང་ཏང་ཀོན་ཊི་ནིའུ་སི་ཞིག་ཡོད། ཀོན་ཊི་ནིའུ་སི་ཇེ་སེ་ཀི་ང་ཏང་ཨི་ཀ་ཁུད་ལྟ་ན་ཏེ་ནེ་ this is a continuous ཧ་ལ་ལེ། ཀོན་ཊི་ནིའུ་སི་ཏེ་ནེ་ and can be spun. ཡང་ཏེ་ང་ཏང་ཁལ་ཏེ་ཧ་ལ་ལེ། ཡ་མ་ནེ་ཏེ་ང་ཏང་ཁལ་ཏེ་ཡཱན་ཅོ་ཉན་ན་ནོག། ཡཱན་མིནས་ཕྲུ་གུ་ཙོགས་ཅོ་ཉན་ན་ནོག་ཧ་ལ་ལེ། ཕྲུ་གུ་ཙོགས་ཅོ་ཉན་ན་ནོག། Or a string. ཡ་མ་ནེ་ང་ཏང་རས་ཀུ་ཙོགས་ཅོ་ཉན་ན་ནོག་ཧ་ལ་ལེ། Or a rope. ཏེ་མ་ནེ་ང་ཏང་ཐག་པ་ཙོགས་ཅོ་ཉན་ན་ཟེར་ར་ནོག་ཧ་ལ་ལེ། That is called the fibers ལེ། ཏེ་མ་ང་ཏང་ཕའི་བརས་ཟེར་ར་ནོག་ཧ་ལ་ཕྲུ་གུ། ཨོ་ཀེ། དག་ས་ད་ང་ཏང་ཟེར་ཀི་ཕེ་བྲིག་ཧ་ལ་ལེ། སོ་རི་ཕའི་བརས། ཕའི་བརས་པོ་ཏེ་ནེ་ང་ཏང་ཟེར་ནོག་ཀི་ it is also made up of yarn and thinner yarn ལེ། ཕའི་བརས་པོ་ཏེ་ནེ་ཡཱན་ནི་ཀ་ནེ་གྲུབ་ཏེ་ནོག། ཏེ་ནེ་ཡང་ཡཱན་པོ་ཏེ་ནེ་ང་ཏང་ཐིན་ནར་ཡཱན་ནི་ཀ་ནེ་གྲུབ་ཏེ་ནོག་ཧ་ལ་ལེ། སོང་པ་སང་ it is a filament of a thin string ཧ་ལ་ལེ། ད་ང་ཏང་ཕའི་བར་པོ་ཏེ་ནེ་ང་ཏང་ now we will talk about fabric ཧ་ལ་ལེ། ཕེ་བྲིག་པོ་ཏེ་ནེ་ང་ཏང་ཅི་ནོག་ཟེར་ན་ཕེ་བྲིག་པོ་ཏེ་ནེ་ཨིན་ན་ང་ཏང་ཕའི་བར་པོ་ when these fibers are made to weave ཧ་ལ་ལེ། When these fibers are made to weaving, made to weaving, felting, yeah, knitting or crochet ལེ། ནམ་ཏེ་ནེ་ང་ཏང་ཕའི་བརས་པོ་ཏེ་ནེ་ང་ཏང་ཡ་ཝིབ་ཅོ་དོ་ཡ་ཕེལ་ཅོ་དོ་ཡ་མ་ནེ་ང་ཏང་ནིཊ་ཅོ་དོ་ཡ་མ་ནེ་ཀྲོ་ཤེ་ཅོ་ན་ཉམ་པོ་ཏེ་ནེ་ཏེ་བོ་ང་ཏང་ཅི་གྲུབ་པ་ནོག། ཏེ་བོ་ཏེ་ནེ་ང་ཏང་ཕེབ་རིག་གྲུབ་པ་ནོག་ཧ་ལ། ཇེ་སེ་ཀི་ང་ཏང་ཨི་རས་པོ་ནོག། ཏེ་ནེ་ང་ཏང་གོ་མ་ཨི་བོ་ང་ཏང་ཐྲེཌ་ཡོད་ཀྱག། ཏེ་ནེ་ཐྲེཌ་ཀ་ང་ཏང་ཐྲེཌ་པོ་ཏེ་ནེ་ང་ལ་ཟེར་ཙོགས་ལ་ཡཱན་ནི་ཀ་གྲུབ་ཏེ་ནོག། ཡཱན་པོ་ནང་ཀོ་ཏེ་ནེ་ཡང་ཐིན་ཐིན་ཡཱན་མང་པོ་ཡོད་ཀྱག་ཧ་ལ་ལེ། ཏེ་ནེ་ཨི་ཡཱན་པོ་ན་ཨི་ཡཱན་པོ་ང་ཏང་ཕའི་བརས་གྱུར་ན་ཉམ་པོ་ཏེ་ནེ་ཨི་ཕའི་བརས་པོ་ཏེ་ནེ་ང་ཏང་ནམ་འཐག་ན་ཉམ་པོ་ཡ་མ་ཤིན་ནི་ཐྲུ་འཐག་དོ་ཡ་ང་ཏང་ལག་པ་ནང་འཐག་ན་ཉམ་པོ་ཏེ་ནེ་ཨི་བོ་ཏེ་ནེ་ང་ཏང་ཅི་ཆ་ནོག། ཏེ་ནེ་ང་ཏང་ཨི་ཙོགས་ལ་ཏེ་ནེ་ཕེབ་རིག་ཅིག་གྲུབ་པ་ནོག་ཧ་ལ་ལེ། Okay, student, do you know where this fibers or fabric comes from? ཨི་ཕའི་བརས་ནང་ཨི་ཕེབ་རིག་ཚང་མ་ཏེ་ནེ་ཀ་ནེ་ཡོང་ནོག་ཡ་ཀ་ཟུག་ཨོབ་ཊེན་ཆ་ནོག། ཨི་བོའི་སྐོར་ལ་ང་ཏང་ཙ་པིག་ཤིག་ཅོ་ཨིན་ད། ང་ཏང་ we see a different fabrics. དག་ས་ང་ལ་ཟེར་ཙོགས་ལ་ we see a different fabrics. ཨི་ཚང་མ་ fabrics. We see a different fabrics. This is silk. This is synthetic. And this is cotton fabric. This is again synthetic fabric. This is silk. And this is wool. Again, this is wool. And this piece is also a synthetic piece. And this is a cotton. And this is a jute. So we have a different fabric. So now we will learn about how these fabrics come from and what these fabrics are made up of. We see a different material, or we see a different fabric. So there are two types of fabric. There are two types of fibers. Sorry. First is natural fibers, and the second one is synthetic, or we can call it artificial also. Artificial fibers. So many of the students, you must know, you have already seen the natural and you have seen the synthetic also. So in the natural fibers, if we see, the natural fibers are those fibers that is obtained from plant or animals and from insects also. ཨི་ནེ་ཅུ་རལ་ཕའི་བརས་གུན་ཏེ་ནེ་མང་ཆེ་ང་ཏང་པ་ལནཊ་ནང་ཨེ་ནི་མལས་ཡ་མ་ནེ་ཨིན་སེཀྚས་གུན་ནི་ཀ་ཏེ་ནེ་ང་ཏང་ཨོབ་ཊེན་ཆ་ནོག་ལ་ལེ། ཨར་ཊི་ཕི་ཤལ་ང་ཏང་ཡ་མ་ནེ་སིན་ཐེ་ཊིག་ཕའི་བརས་པོ་ཏེ་ནེ་མང་ཆེ་ཏེ་ནེ་ང་ཏི་ཨི་བ་ང་ཏང་མེན་མེཌ་ཨང་ཟེར་ར་ནོག། མེན་མེཌ་ཕའི་བརས་ཨང་ཟེར་ར་ནོག། ཏེ་ནེ་ཨི་གུན་མང་ཆེ་ཏེ་ནེ་ང་ཏང་ they are not obtained from plant or animals. So they are obtained from, or they are made by chemicals. They are made up of chemicals. So this synthetic or artificial fibers པོ་ཏེ་ནེ་ང་ཏི་མང་ཆེ་མི་གུན་ནི་ཅོས་ཁན་ཀ་བོ་ཏེ་ནེ་ང་ཏང་པ་ལནཊས་ནང་ཏེ་ནེ་ཨེ་ནི་མལས་གུན་ནི་ཀ་ནེ་ཡོང་མ་ནོག། ཏེ་ནེ་ཨི་བོ་ཏེ་ནེ་མང་ཆེ་ཏེ་ནེ་ང་ཏང་ཀེ་མི་ཀལས་གུན་ནི་ཀ་ནེ་ཅོ་ནོག། ཀ་ཀེ་མི་ཀལས་གུན་ཏེ་ནེ་ང་ཏང་མེ་ནུ་ཕེག་ཅ་རིང་ཨིན་ཌས་ཊྲིས་གུན་ནི་ནང་ཏེ་ནེ་ང་ཏི་ཅོ་ནོག་ཧ་ལ་ལེ། Okay, now ད་ནེ་ཅུ་རལ་ཕའི་བརས་ནང་ང་ཏང་པ་ལནཊ་ནང་ཨེ་ནི་མལས་ཨིན་སེཀྚས་གུན་ནི་ཀ་ནེ་ཡོང་ནོག་ཟེར། ཏེ་ན་ཙོགས་ལ་སིན་ཐེ་ཊིག་ནང་ཨར་ཊི་ཕི་ཤལ་ཕའི་བརས་པོ་ཏེ་ནེ་ང་ཏི་མེན་མེཌ་ཕའི་བརས་ཟེར་ར་ནོག། ཀ་བོ་ཏེ་ནེ་ང་ཏང་ཀེ་མི་ཀལས་གུན་ནི་ཀ་ནེ་གྲུབ་པ་ནོག་ཧ་ལ། ད་ཨི་བོ་ང་ཏང་ཕར་དར་ལྟས་བཏང་ན་ཏེ་ནེ་ནེ་ཅུ་རལ་ཕའི་བརས་པོ་ང་ཏི་ནན་བཏང་ན། ཏེ་སང་སྔ་ལ་ཏེ་ནེ་ང་ཏང་སིན་ཐེ་ཊིག་ཕའི་བརས་གུན་ཅི་ཅི་ཡོང་ནོག་ཟེར་ན། སིན་ཐེ་ཊིག་ཕའི་བརས་གུན་ཏེ་ནེ་མང་ཆེ་ཀེ་མི་ཀལས་གུན་ནི་ཀ་ནེ་གྲུབ་ཁན་བེ་ཞག་སྟེ་མང་ཆེ་ཏེ་ནེ་ང་ཏང་མར་ཀེཊ་ནང་ཕྲུ་གུ་ན་ཚོར་ཏེ་ཡོད་དོ། པོ་ལི་སི་ཊར་ཏེ་ནེ་ཏེ་ན་ཙོགས་ལ་པོ་ལི་ཐིན་ང་ཏང་ཧ་མེ་ཤ་ང་ཏི་ཌེ་ལི་ལའིཕ་ནང་ཡུས་ཅོ་ནོག། ཏེ་ན་ཙོགས་ལ་ཊའི་ལིན་ཏེ་ན་ཙོགས་ལ་ནའི་ལོན་ཟེར་ཁན་ཏེ་ནེ་ཏེ་ཙོགས་མ་ཊི་རི་ཡལ་ཚང་མ་ཏེ་ནེ་ང་ཏང་སིན་ཐེ་ཊིག་གི་ནང་ཡོང་ནོག། First we will cover this synthetic one. སོ་ཏེ་ནེ་ང་ཏང་ཨིན་ན་ཅི་ཡོང་ནོག་ཟེར་ན། First we will take the nylon. ཏེ་མང་ཆེ་ཏེ་ནེ་ང་ཏང་ནའི་ལོན་ནི་ཀ་ང་ཏང་སོགས་ཅོ་ནོག། ཏེ་ནེ་ནའི་ལོན་གུན་ཏེ་ནེ་མང་ཆེ་ང་ཏང་ཡང་མ་ཊི་རི་ཡལ་ང་ཏང་གོས་ལག་གུན་ནེ་ན་ཡོང་ནོག། ཇེ་སེ་ང་ཏང་ཊི་ཤརཊ་ཁ་ཅིག་ཏེ་ནེ་ང་ཏང་ནའི་ལོན་གུན་ནེ་ན་ཡོང་ནོག། ཏེ་ནེ་ལེ་གིངས་གུན་ཏེ་ནེ་མང་ཆེ་ང་ཏི་ནའི་ལོན་གུན་ནེ་ན་ཡོང་ནོག་ཧ་ལ་ལེ། ཨོ་ཀེ། ནའི་ལོན་ཏེ་ན་ཙོགས་ལ་པོ་ལི་སི་ཊར། ཏེ་ན་ཙོགས་ལ་ཊེ་རི་ལིན། ཏེ་ན་ཙོགས་ལ་ཨེ་ཀྲི་ལིག། ཏེ་ན་ཙོགས་ལ་པོ་ལི་ཐིན། འི་ཚང་མ་ཏེ་ནེ་ང་ཏི་འི་བོ་ང་ཏང་ཕེབ་རིག་ཨིན་ནོག། ཀ་ཕེབ་རིག་པོ་ཏེ་ནེ་ང་ཏང་ which is made through chemicals. ཏེ་ནེ་ཀ་བོ་ཏེ་ནེ་ང་ཏང་ནའི་ལོན། པོ་ལི་སི་ཊར། ཊེ་རི་ལིན། ཏེ་ནེ་ཨེ་ཀྲི་ལིག། ཏེ་ནེ་པོ་ལི་ཐིན་ཟེར་ཙོགས་གུན། ཏེ་ནེ་ཊེ་རི་ལིན་གུན་ཏེ་ནེ་ཀོ་ཊོན་ནང་ཏེ་ནེ་ང་ཏི་པོ་ལི་སི་ཊར་གུན་ཧྲེ་ནང་ཏེ་ནེ་ང་ཏི་འི་མ་ཊི་རི་ཡལ་བོ་གྲུབ་བ་ནོག། སོང་པ་སང་འི་བོ་ཏེ་ནེ་ང་ཏང་སིན་ཐེ་ཊིག་ཕའི་བརས་གུན་ཏེ་ནེ་ཀ་ཀ་བོ་ང་ཏང་ཨིན་ནོག། ཏེ་བོའི་སྐོར་ལ་ནོག་ཧ་ལ་ལེ། འི་ཀ་ལྟས་བཏང་ན་ཏེ་ནེ་ང་ཏི་འི་བོ་ང་ཏི་སིན་ཐེ་ཊིག་ཨིན་ནོག། ཅིག་འི་བོ་ང་ཏང་སིན་ཐེ་ཊིག་ཨིན་ནོག། ཀ་བོ་ཏེ་ནེ་ང་ཏང་ཀེ་རི་བེག་ཙོགས་ལ་མང་ཆེ་ཡུས་ཅོ་ནོག། ད་འི་བོ་ང་ཏང་ཊཆ་ཅོ་ན་ཉམ་པོ་ཏེ་ནེ་ང་ཏང་ it feels like a cotton. མ་གར་ང་ཏང་འི་བོ་མེ་ཏང་ན་ཉམ་པོ་ཏེ་ནེ་འི་བོ་ཞུ་དུག་ཧ་ལ། ཏེ་ཀ་ང་ཏང་པ་ཏ་ཆ་དུག་ཀི་འི་བོའི་ནང་ཁུ་ག་ཏེ་ནེ་ཀེ་མི་ཀལས་ཡོད་ཁན། འི་བོའི་ནང་ཁུ་ང་ཏང་སིན་ཐེ་ཊིག་ཡོད་ཁན་བོ་ང་ཏང་གྱུར་ཆ་དུག་ཧ་ལ་ལེ། ད་ང་ཏི་ནེ་ཅུ་རལ་ཕའི་བརས་གུན་ནི་སྐོར་ལ་ཏེ་ནེ་ང་ཏང་སིལ་ཨིན། ཏེ་ནེ་ཅུ་རལ་ཕའི་བརས། ཕའི་བརས་ང་ལ་ཟེར་ཙོགས་ལ་ཀ་བོ་ཏེ་ནེ་ང་ཏང་པླནཊ་ནང་ཏེ་ནེ་ཨེ་ནི་མལས་གུན་ནི་ཀ་ནེ་ཡོང་ནོག་ཧ་ལ་ལེ། ད་འི་ང་ཏང་ཕར་དར་ང་ཏང་པླནཊ་ཀ་ནེ་ང་ཏང་ཀ་ཕའི་བརས་པོ་ཡོང་ནོག། ཡང་ཏེ་ནེ་ང་ཏང་ཨེ་ནི་མལས་གུན་ནི་ཀ་ནེ་ཀ་ཕའི་བརས་པོ་ཡོང་ནོག་ཧ་ལ་ལེ། ད་ཨེ་ནི་མལས་ཟེར་ན་ཉམ་པོ་ཏེ་ནེ་ང་ཏང་འི་བོའི་ནང་ཨོབ་ལིག་བཏང་སྟེ་ན་ཨིན་སེཀྚ་ཌིས་ཏེན་ཧ་ལ་ལེ། Because some are obtained from the insects also. སོང་ལེ། སོང་པ་སང་ཏེ་པླནཊ་ཀ་ནེ་ང་ཏང་ཀ་ཀ་ཕའི་བརས་ང་ཏང་པླནཊ་ཀ་ནེ་ཡོང་ནོག་ཟེར་ན། པླནཊ་ཀ་ནེ་ང་ཏང་ཀོ་ཊོན། ཏེ་ནེ་པླནཊ་ཀ་ནེ་ང་ཏང་ཇུཊ། པླནཊ་ཀ་ནེ་ང་ཏང་ཕླེགས། ཏེ་པླནཊ་ཀ་ནེ་ང་ཏང་ཀོ་ཡར་ཧ་ལ་ལེ། འི་ཚང་མ་ཏེ་ནེ་ང་ཏང་པླནཊ་ཀ་ནེ་ང་ཏང་ཨོབ་ཊེན་ཆ་ཁན་ནི་ཏེ་ནེ་ཕའི་བརས་ནོག་ཧ་ལ་ལེ། ཏེ་ན་ཙོགས་ལ་ང་ཏང་ཨེ་ནི་མལས་ཀ་ནེ་ལྟ་ན་ཨེ་ནི་མལས་ཀ་ནེ་ང་ཏང་ཝུལ། ད་ཝུལ་ང་ཏང་མ་མང་པོ་ཅོ་ཀྱག་ཧ་ལ་ལེ། འི་ང་ཏང་ད་བིག་སྐུ་ལེ་སྟིང་ནེ་ཅོ་ཨིན། ཝུལ་ཏེ་ན་ཙོགས་ལ་ང་ཏང་སིལཀ། ཨང་གོ་ར། པཤ་མི་ན། ཏེ་ན་ཙོགས་ལ་ཤ་ཏོཤ། འི་ཚང་མ་ཏེ་ནེ་ང་ཏང་ཨེ་ནི་མལས་ནང་ཨིན་སེཀྚས་གུན་ནི་ཀ་ནེ་ང་ཏང་པྲོ་ཌིའུས་ཆ་ཁན་ནི་ང་ཏང་ཕའི་བརས་གུན་ཨིན་ནོག་ཧ་ལ་ལེ། ད་ང་ཏང་ཀོ་ཊོན་ནང་ཇུཊ་ནང་ཕླེགས་ནང་ཀོ་ཡར་ཚང་ཀ་ནེ་ཏང་ན་ཕརསྚ་པླནཊ་པྲོ་ཌགྚས་གུན་ནེ་ཏང་ན་པླནཊ་ཀ་ནེ་ཨོབ་ཊེན་ཆ་ཁན་ནི་ཕའི་བརས་གུན་ལྟ་ན་ཏེ་ནེ་ཕརསྚ་ང་ཏང་ we will take the cotton ལེ། ང་ཏང་ནེ་ཅུ་རལ་ཕའི་བརས་ཟེར་ན་ཏེ་ནེ་ང་ཏི་པླནཊ་ནང་ནེ་ཏེ་ནང་ནེ་ཀོ་ཊོན་བོ་ནེ་ཨིན་ཕརསྚ་ཧ་ལ་ལེ། ཀོ་ཊོན་བོ་ཏེ་ནེ་ང་ཏང་ཀོ་ཊོན་བོ་ང་ཏང་ king of all fibers ཟེར་དུག་ཧ་ལ་ལེ། ཀོ་ཊོན་བོ་ king of all fibers སང་ཟེར་དུག། ཏེ་ནེ་འི་ཀོ་ཊོན་བོ་ང་ཏང་ཀ་ནེ་ཡོང་ནོག་ཟེར་ན་འི་ཀོ་ཊོན་བོ་ཏེ་ནེ་ང་ཏང་ཀོ་ཊོན་པླནཊ་ཀ་ནེ་ཡོང་ནོག་ཧ་ལ་ལེ། ཀོ་ཊོན་པླནཊ་ཏེ་ནེ་ང་ཏང་ཕ་ལ་ཝ་རིང་ཕ་ལ་ཝ་རིང་ནང་ཉམ་པོ་ཕྲུཊས་ཧ་ལ་ལེ། ཁོའི་ཏེ་ནེ་ང་ཏང་ཕྲུཊས་པེ་ཀ་ནེ་ཏེ་ནེ་ང་ཏང་ཀོ་ཊོན་ཀ་བོ་ང་ཏང་ཀོ་ཊོན་བོལ་ཟེར་དུག་ཧ་ལ་ལེ། ཏེ་བོའི་ཀ་ནེ་ཏེ་ནེ་ང་ཏི་ཀོ་ཊོན་བོ་ཕིང་ངེ་ནོག་ཧ་ལ་ལེ། ད་འི་ཀོ་ཊོན་བོལ་བོ་ཏེ་ནེ་ང་ཏང་བླུམ་ཆ་ཟ་ནེ་ནམ་ཁོ་ཏེ་ནེ་མེན་ཏོག་བར་ཏེ་བྲཱསྚ་ཆ་ན་ཉམ་པོ་ཏེ་ནེ་ there we can see the seeds covering with the cotton fibers ཧ་ལ་ལེ། ཏེ་ཟ་ནེ་ང་ཏང་ཏེ་ཁོའི་ཕིལཌ་བོ་ཀོ་ཊོན་ཕིལཌ་བོ་ཀ་ཟུག་ཞིག་ཐོང་ནོག་ཟེར་ན་ཉམ་པོ་ཀོ་ཊོན་ཕིལཌ་བོ་ང་ཏང་ཁ་བཏང་སྟེ་ང་ཏང་ཞིང་གུན་ནི་ཀ་ཁ་བཏང་ན་ཉམ་པོ་པུ་ར་སནོ་ཀ་བར་ཙོགས་ལ་ཏེ་ནེ་ང་ཏི་ཁོའི་ཏེ་ནེ་ང་ཏང་ཀོ་ཊོན་བོལས་ནམ་ཁོའི་ཕྲུཊས་ཆགས་ས་ན་ཉམ་པོ་ཏེ་ནེ་ཏེ་ཕིལཌ་བོ་པུ་ར་ང་ཏང་སནོ་ཀ་བར་ཙོགས་ཤིག་ཏེ་ནེ་ང་ཏང་ཐོང་ནོག་ཧ་ལ་ལེ། སོ་འི་ཏེ་ཟ་ནེ་ང་ཏང་ཏེ་ནེ་ཀོ་ཊོན་བོ་ང་ཏང་ཏ་ཡར་སོང་སྟེ་ཏེ་ནེ་ཀོ་ཊོན་བོ་ཏེ་ཟ་ནེ་ཏེ་ནེ་ཏ་ཡར་སོང་སྟེ་ཀྱག། ཏེ་ནེ་ཧར་ཝེསྚིང་ཨིན་ན་ཏེ་ནེ་ཀོ་ཊོན་བོ་ང་ཏང་པླག་ཅོས་ཏེ་ཏེ་ནེ་ང་ཏང་ཀོ་ཊོན་བོ་ཏེ་ནེ་ང་ཏང་པླག་ཅོས་ཏེ་ཕིངས་ཏེ་ཏེ་ནེ་ང་ཏང་ཏེ་བོ་ཡང་ཨ་གེན་ཤ་ད་ནོག་ཀུམ་ཅོ་ནོག་ཧ་ལ་ལེ། ཏེ་བོ་ང་ཏང་ཟ་ནོག། ཏེ་བོ་ང་ཏང་ཇེ་ནིང་ཟེར་དུག། ཇེ་ནིང་ཟེར་ན་ཉམ་པོ་ it's a combing ཧ་ལ་ལེ། ཀུ་མིང་ཅོ་ཅེས་སྐབས་ན་ཏེ་ནེ་ང་ཏང་ཀོ་ཊོན་ནི་ཏེ་ནེ་ཕྲུཊ་ཏེ་ནེ་ང་ཏང་ཀོ་ཊོན་ནང་ཉམ་པོ་ཡང་ཏེ་ནེ་སིཌས་མང་པོ་ཡོད་ཀྱག། ཏེ་ནང་ཉམ་པོ་ཡང་ཆག་ཆོག་ཡོད་ན་ཏེ་བོ་ང་ཏང་ཀི་ལིར་ཅོས་ཏེ་ལག་མོ་ཅོས་ཏེ་ཏེ་བོ་ང་ཏང་ཕིང་ཅེས་ཧ་ལ་ལེ། It is mainly done with the hand. མང་ཆེ་ཏེ་ང་ཏང་ཧེན་ནང་ཉམ་པོ་ཏེ་ནེ་ཀོ་ཊོན་བོལས་གུན་ཏེ་ནེ་ང་ཏང་ཧེན་ནང་ཉམ་པོ་ཕིངས་ཏེ་ཏེ་ནེ་ཧེན་ནང་ཉམ་པོ་ཁོ་ནེ་ལག་མོ་ཅོ་ཅེས་སི་ཊཱརཊ་ཅོ་ནོག་ཧ་ལ་ལེ། ཏེ་ནེ་ཨི་ཟོ་ཏེ་ནེ་ང་ཏི་ཀོ་ཊོན་གུན་ཏེ་ནེ་ཨོབ་ཊེན་ཅོ་ནོག་ཧ་ལ་ལེ། ད་ཨི་ང་ཏང་པ་ལེནཊ་ཀ་ནེ་ཡོང་ཀ་ནེ་ང་ཏང་ནེ་ཅུ་རལ་ཕའི་བར་ཚང་མ་ཏེ་ནེ་ཅི་ཀ་འགྲུབ་ཏོ་ནོག་ཟེར་ན་ཨི་ཚང་མ་ཏེ་ནེ་ང་ཏང་སེ་ལུ་ལོས་ཟེར་ཁན་བོའི་ཀ་ནེ་འགྲུབ་སྟེ་ཡོང་ནོག་ཧ་ལ་ལེ། པ་ལེནཊ་ཀ་ཙམ་ཞིག་ང་ཏང་ཕའི་བརས་ཡོང་ང་ཏེ་ཚང་མ་ཏེ་ནེ་ང་ཏང་སེ་ལུ་ལོས་ཟེར་ཁན་བོའི་ཀ་ནེ་འགྲུབ་སྟེ་ཡོང་ནོག་སོང་ལེ། ད་ང་ཏང་ཀོ་ཊོན་པོ་ཏེ་ནེ་ང་ཏང་ད now we will study about the uses of the cotton ལེ། ད་ང་ཏང་ཀོ་ཊོན་པོ་ང་ཏང་ཅི་ནེ་ཡུས་ཅོ་ནོག་ཟེར་ན་མང་ཆེ་ཏེ་ནེ་ཀོ་ཊོན་གུན་ནི་ཀ་ང་ཏང་ཀོ་ཊོན་ནི་ཀོས་ལ་གུན་ཏེ་ནེ་མང་ཆེ་ང་ཏང་ཊི་ཤརཊ་གུན་ཡུས་ཅོ་ཅེས། ཊི་ཤརཊ་ཕི་ང་ཏང་ཡུས་ཅོ་ནོག because of the coolness. ཏེ་ནེ་ཡང་ཅིག་ཅིག་ང་ཏང་ཊ་ཝལས་ཡུས་ཅོ་ནོག་ལེ། ཊ་ཝལས་ཕི་ཅོ་ནོག། ཏེ་ནེ་ང་ཏང་ཡང་ཨི་བང་ནོ་ང་ཏང་ཀོ་ཊོན་ཧ་ལ་ལེ། ཏེ་ན་ཙོགས་ལ་ང་ཏང་ཡང་ང་ཏང་བེན་ཌེ་ཇེས་གུན་ནི་ཕི་ཡུས་ཅོ་ནོག། བེན་ཌེ་ཇེས་ནང་གོས་ཧ་ལ་ལེ། ཨི་ཙོགས་གུན་ནི་ཏེ་ནེ་མང་ཆེ་ང་ཏི་ཀོ་ཊོན་གུན་ཡུས་ཅོ་ནོག། ཧེང་ཀར་ཅིཕས་གུན་ནི་ནོག། ཏེ་ནེ་མང་ཆེ་ཏེ་ནེ་ང་ཏང་ཊའུ་ཟརས་ནོག། ཏེ་ཙོགས་གུན་ནི་ནང་ཏེ་ནེ་ང་ཏང་ཀོ་ཊོན་ཡུས་ཅོ་ནོག་ཧ་ལ་ལེ། ད་ང་ཏང་ཀོ་ཊོན་པོ་ཏེ་ནེ་ང་ཏི་ཨིན་ཌི་ཡའི་ཀ་པཱར་ཊི་ནེ་ཐོབ་བ་ནོག་ཟེར་ན་ངེ་པོ་ཏེ་ནེ་ཀོ་ཊོན་པོ་ཏེ་ནེ་ང་ཏི་མང་ཆེ་ཏེ་ནེ་ནོར་ދརན་ནེ་ལྟ་ན་པན་ཇབ་ཧར་ཡ་ན་ཏེ་ནེ་ཏེ་སྟེ་ནེ་ང་ཏང་གུ་ཇ་རཱཏ་ཏེ་ནེ་ཨན་དྷྲ་པྲ་དེཤ་མ་དྷྱ་པྲ་དེཤ་ཏེ་ན་ཙོགས་ལ་ཏེ་ནེ་ཏ་མིལ་ནཱ་ཌུ་ཏེ་ནེ་ཀར་ནཱ་ཊ་ཀ་གུན་ནེ་ཏེ་ནེ་ང་ཏང་ཨི་ཀོ་ཊོན་པ་ལེནཊ་པོ་མང་ཆེ་ང་ཏང་ཐོབ་བ་ནོག་ཧ་ལ་ལེ། Now we will take the jute plant. ཏེ་ནེ་ཇུཊ་པ་ལེནཊ་པོ་ཏེ་ནེ་ང་ཏང་ ཇུཊ་པོ་ཏེ་ནེ་ང་ཏང་ཇུཊ་པ་ལེནཊ་ཀ་ནེ་ཐོབ་བ་ནོག། ཏེ་ནེ་ཨི་བོ་ཏེ་ནེ་མང་ཆེ་ཏེ་ནེ་ང་ཏང་ཧར་ཝེས་ཊིང་ཅོ་ནོག during the rainy season ཧ་ལ་ལེ། ཏེ་ནེ་ཨི་བོའི་ནང་ཀ་ཟུག་ཏེ་ནེ་ང་ཏང་ཀོ་ཊོན་ནི་ནང་ཏེ་ནེ་ང་ཏང་གི་ཕྲུཊས་པོ་ནེན། But in this case we will take the stem part of the jute plant ལེ། ཏེ་ནེ་ང་ཏང་ཨི་བོའི་ནང་ཁོའི་སྟེམ་པོ་ནེན་ན་ནོག། ཇུཊ་པ་ལེནཊ་ཏེ་སྟེམ་པོ་ནེན་ཏེ་ཏེ་བོ་ཏེ་ནེ་ང་ཏི་ཝ་ཊར་རི་ནང་ཀོ་ཆུའི་ནང་ཀོ་ཏེ་ནེ་ཨི་མརཇ་ཅོས་ཏེ་ཧ་ལ་ལེ། ཝ་ཊར་རི་ནང་ཀོ་ཨི་མརཇ་ཅོས་ཏེ་ཏེ་ནེ་ང་ཏང་ཁོ་ཙ་པིག་ཞིག་རུལ་ཅུག་ག་ནོག། རོཊ་ཆ་ཅུག་ག་ནོག་ལེ། ད་ཏེ་སྟེ་ཏེ་ང་ཏང་ནམ་ཨི་བོ་ཞག་པོ་ཁ་ཅིག་བོར་ཏེ་ཏེ་ནེ་ཆུ་ནང་བོར་ཏེ་ཇུཊ་ཏེ་ཏེ་ནེ་སྟེམ་པོ་ནམ when it start rotten ཏེ་ཏེ་ཟ་ནེ་ཏེ་ནེ་ང་ཏང་ཁོའི་ཀ་ནེ་ང་ཏང་ཐྲེཌ་ཙོགས་པོ་ཏེ་ནེ་ང་ཏང་ཕིངས་ཏེ་ཏེ་ནེ་ང་ཏི་ཡཱརན་ཅོ་ནོག་again. ཤོ་ཙ་ལེ། སོང་པ་སང་ཏེ་ནེ་ནམ་ང་ཏང་སྟེམ་པོ་ཕིངས་ཏེ་ཏེ་ནེ་རོཊ་ཆ་ན་ཉམ་པོ་ཏེ་ནེ་ཏེ་བོའི་ཀ་ནེ་ང་ཏང་ཐྲེཌ་ཙོགས་ལ་ཏེ་ནེ་རས་སྐུད་ཙོགས་ལ་ཏེ་ནེ་ཕིང་ཡ་ནོག། ཏེ་ནེ་ཏེ་བོ་ང་ཏང་ཡཱརན་ཅོས་ཏེ་ཏེ་ནེ་ང་ཏང་ཕར་དར་ཏེ་ནེ་ང་ཏང་ཨི་བོ་ཡང་ཏེ་ནེ་ཕེ་བྲིག་མང་པོའི་ནང་ཏེ་ནེ་ང་ཏང་ཡུས་ཅོ་ནོག་ཧ་ལ་ལེ། ཏེ་ནེ་ཨི་ང་ཏང་མང་ཆེ་ཏེ་ནེ་ཨི་ཇུཊ་གུན་ཏེ་ནེ་མང་ཆེ་ཀ་ར་ཡུས་ཅོ་ནོག་ཟེར་ན་མང་ཆེ་བེ་གིངས་གུན་ནི་ནང་ཧ་ལ་ལེ། ཏེ་ནེ་གུ་ནི་ཟེར་ཏེ་བེག་ཙོགས་གུན་ནི་ནང་ཏེ་ནེ་ང་ཏང་ཏེ་ནེ་ཡང་ང་ཏང་དང་དེ་རིང་ཏེ་ནེ་ང་ཏང་ཕར་ནི་ཤིང་མང་པོ་ཞིག་ནང་ཏེ་ནེ་ང་ཏང we use jute material ཧ་ལ་ལེ། ཏེ་ནེ་ because of this biodegradable textile ཨིན་ཁན་བོའི་བཞག་སྟེ་ཏེ་ནེ་ཨི་བོ་ཏེ་ནེ་མང་ཆེ་ཏེ་ནེ་ཅིག་ཅིག་ཏང་ང་ཏང་ཨི་བོའི་མོའིས་ཅར་ང་ཏང་ཨེབ་སོརབ་ཅོ་ཀྱག་ཡང་ it drain well, therefore it is mostly used for packaging and for bagging also ལེ། ད་ཇུཊ་ཏེ་ནེ་ང་ཏི་ཨིན་ཌི་ཡ་ནང་ཏེ་ནེ་ཀ་རུ་ཐོབ་བ་ནོག་ཟེར་ན་ཏེ་ནེ་ it is mostly found in Bengal, Bihar ནང་ཏེ་ནེ་ཨ་སམ་གུན་ནི་ནང་ཏེ་ནེ་མང་ཆེ་ཨི་ཇུཊ་ཏེ་ནེ་ང་ཏང་པ་ལེནཊ་པོ་ it is mostly available ཧ་ལ་ལེ། Next we have a flax ལེ། ཕླེགས་པོ་ཏེ་ནེ་མང་ཆེ་ཕྲུ་གུ་ན་མ་ཚོར་ར་ཡོད་འགྲོ། but higher classes གུན་ནི་ནང་ཏེ་ནེ་ཁོ་ཨི་བོའི་སྐོར་ལ་ཏེ་ནེ་མ་ཌི་ཊེལ་ནང་ཆ་ཅེས་ནོག། ཏེ་ནེ་ཕླེགས་པོ་ནང་ཏེ་མ་མང་པོ་ཞིག་མ་ཆ། ཏེ་ནེ་ཕླེགས་ཀ་བོ་ཏེ་ནེ་ཅི་ཀ་ནེ་ཡོང་ནོག་ཟེར་ན་ཨི་བོ་ཏེ་ནེ་ང་ཏང་ནེ་ཅུ་རལ་ཕའི་བརས་ནོག། ཨི་བོ་ཏེ་ནེ་ང་ཏང་པ་ལེནཊ་ཀ་ནེ་ཡོང་ནོག། ཨི་བོ་ཏེ་ནེ་ང་ཏང་ཕླེགས་ཟེར་ཀ་ནེ་པ་ལེནཊ་ཀ་ནེ་ཡོང་ནོག་ཧ་ལ་ལེ། ད་ཨི་ཕླེགས་ཀ་ནེ་པ་ལེནཊ་ཏེ་ནེ་ང་ཏང་ཀ་ཟུག་ཏེ་ནེ་ང་ཏང་ཀོ་ཊོན་ནི་ནང་ཁོའི་ཕྲུཊ་ཡུས་ཅོས། ཏེ་ནེ་ཇུཊ་ནི་ནང་ང་ཏང་ཁོའི་སྟེམ་ཡུས་ཅོས། But in this we use the flax seed པོ་ཧ་ལ་ལེ། ཕླེགས་སིཌ་པོ་ཏེ་ནེ་ང་ཏང་ཡུས་ཅོ་ནོག། ཏེ་ནེ་ཨི་བོའི་ཀ་ནེ་ང་ཏང་ཀ་མ་ཊི་རི་ཡལ་པོ་གྲུབ་བ་ནོག་ཟེར་ན་ཨི་ཀ་ནེ་ང་ཏང་མ་ཊི་རི་ཡལ་ལི་ནན་ཟེར་ཀ་ནེ་ཏེ་ནེ་མ་ཊི་རི་ཡལ་པོ་ཡུས་ཅོ་ནོག། ཏེ་ནེ་ལི་ནན་ཟེར་ཁན་པོ་ཏེ་ནེ་མང་ཆེ་ཏེ་ནེ་ཊེགས་ཊའིལ་ཨིན་ཌས་ཊྲིས་གུན་ནི་ནང་ཏེ་ནེ་ཁོ་70% ཙོགས་པོ་ 70% ཙོགས་པོ་ཏེ་ནེ་ང་ཏང་ལི་ནན་ཏེ་ནེ་ང་ཏང་ཟུག་གུན་ན་ཡུས་ཅོ་ནོག་ཧ་ལ། ཊེགས་ཊའིལ་མེ་ནུ་ཕེག་ཅ་རིང་ཨིན་ཌས་ཊྲིས་གུན་ན་ཏེ་ནེ་70%་པོ་ཏེ་ནེ་ཨི་ལི་ནན་ཡུས་ཅོ་ནོག། ཏེ་ནེ་ལི་ནན་པོ་ཝེ་ལུ་ཡོང་ནོག་ཅི་ཟེར་ན་ལི་ནན་པོ་ཏེ་ནེ་ཁེ་ཀུན་ལེ་ས་ལ་ལེ། It is exceptional in coolness in hot weathers ལེ། ཏེ་བོ་ཁེ་ང་ཏང་ཅི་ནོག་ཟེར་ན་ཡང་ཁེ་སྤེ་ཤ་ལི་ཊི་ཅིག་ང་ཏང་ཨི་ཕླེགས་པེ་ཕླེགས་ཀ་ནེ་ང་ཏང་ཕེ་བྲིག་གི་ང་ཏང་སྤེ་ཤ་ལི་ཊི་ཅིག་ནོག་ཁེ་ཀུལ་ནེས་པོ། ཏེ་ཕི་ཏེ་ནེ་70%་པོ་ཏེ་ནེ་ང་ཏང་ཨིན་ཌས་ཊྲི་ཡལ་ཊེགས་ཊའིལ་ཨིན་ཌས་ཊྲིས་གུན་ནེ་ཏེ་ནེ་we use this flax ལེ། ཏེ་ནེགསྚ་ང་ཏང་ཡང་པླེནཊ་པྲོ་ཌག་ཅིག་ཨིན་ནོག། ཨི་བོ་ང་ཏང་ཀོ་ཡ་རང་སོང་དུག་ཧ་ལ་ལེ། ཨི་བོ་ཏེ་ནེ་མང་ཆེ་ང་ཏང་ཅི་ཀ་ནེ་ཡོང་ནོག་ཟེར་ན་ཨི་བོ་ང་ཏི་ཀོ་ཀོ་ནཊ་པླེནཊ་ཀ་ནེ་ཧ་ལ་ལེ། སོ་ཀོ་ཀོ་ནཊ་པླེནཊ་ཀ་ནེ་ང་ཏང་ཨི་བོ་ཏེ་ནེ་མང་ཆེ་ཏེ་ནེ་མང་ཆེ་ང་ཏང་ཅི་ན་ཡུས་ཅོ་ནོག་ཟེར་ན་in filling the mattresses ཡང་པེ་ཀེ་ཇིང་ཨིན་ན་ཏེ་ནེ་མང་ཆེ་we use this coir material ཧ་ལ་ལེ། སོ་ཨི་བོ་ང་ཏང་ཡང་ཕའི་བར་ཅིག་ཨིན་ནོག། ཨི་ཀ་ནེ་ང་ཏང་ཏེ་ནེ་ཡང་ཨི་ཙོགས་ལ་ཕེ་བྲིགས་ང་ཏང་ཡུས་ཅོས་ཏེ་ཅོ་ནོག་ཧ་ལ་ལེ། ཡ་ཕྲུ་གུ་གུན་ཏེ་ནེ་ཨིན་ནའང་ཉམ་པོ་དེ་རིང་ཅེབ་ཊར་བོ་ཨིན་ནེ་ཀ་ངི་བོར་ཨིན། ཏེ་ནེ་ངའི་རེ་བ་ཅོ་ཨིན་ཁོ་ཡ་གུན་ན་ཧ་གོས་ཏེ་ཡོད་དོ། ཏེ་ནེ་ཐོ་རེས་ང་ཏང་ཡང་ཨིན་ན་བེ་ཕར་དར་ང་ཏང་ཏེ་ནེ་ཊོ་པིགས་གུན་ལེན་ཅེས་ཨིན་ནོག།